དེ་རིང་ཅིའི་ཕིའ་ང་ཏང་ཚང་མ་པོ་ལོ་ག་རའུན་ཌི་ཀ་བིང་གོས་ཟེར་ཁན་ནི་ནང་དོན་ནི་སྐོར་ལ་ཁོང་ཞིབ་གསལ་མཛད་དེ་མོལ་ལ་མཛད། ངས་དེ་རིང་ཨིན་ན་ང་ཏང་ཨན་ཨེམ་པ་ལོའིཌ་ཡུཐ་ནང་ལ་དྭགས་སི་གཞོན་ནུ་གུན་ནི་དེ་ནི་ཅི་དཀའ་ལས་བར་དོ་ཡོད། གང་དོར་ས་གུན་ཁུར་ཏེ་དེ་རིང་ངེད་ཅག་རང་ཚང་མ་ཐག་རིང་ཐག་རིང་ནས་སྐྱོད་དེ་ད་དེ་རིང་པྲོ་ཊེསྚ་ལ་བིང་སྟེ་དེ་ན་གུན་སྐོར་མ་གཏོགས་དུས་པ་རིག་ཡང་ཐོས་དེ་རིང་ཨི་ད་ཅུང་ཟད་མན། ཅི་ཞུ་ན་ང་ཏང་ཚང་མ་ཐུགས་རྒྱུས་སུ་རོགས། ག་ཟུག་དེ་ནས་དཀའ་ངལ་བར་དོ་ཞིག་ང་ཏང་ལ་དྭགས་སི་གཞོན་ནུ་གུན་ལ་ཡོད། དེ་ན་ཙོགས་དཀའ་ལས་བར་དོ་ང་ཏང་ལ་དྭགས་སི་མི་མང་ཚང་མ་ཡོད་དེ་ང་ཏང་། དག་ས་ཐོས་ཟད། ང་ཏང་ལ་དྭགས་པ་ཚང་མས་ཆོས་ལུགས་ལ་དབྱེ་བ་མེད་པ། རིགས་ལ་དབྱེ་བ་མེད་པ། བྷ་ར་ཏི་ཡ་ཇན་ཏ་པར་ཊི་ན་རེན་དྲ་མོ་དི་དབུ་བཞུགས་སེ་ཨི་གཞུང་གི་ཕྱོགས་ནས་ལ་དྭགས་ཁ་ཆུལ་ནས་སྤེལ་ཏེ་ཡུ་ཊི་ཚད་དང་བཅས་པ་ཚང་མའི་ཕྱོགས་ནས་མ་ནེ་སྙིང་ནས་ཁོང་ང་ཐུགས་རྗེ་ཆེ་ཞུས་པིན་ང་ཏང་། ང་ཏང་དགའ་བསུ་མཛད་པིན་ང་ཏང་། ཉམ་པོ་ཉམ་པོ་ང་ཏང་དེ་རེ་བ་ཡོད་པིན། ཀི་དེ་རིང་ཚུགས་པ་ཁ་ཆུལ་ནང་ཉམ་པོ་ཡོད་དེ་ང་ཏང་ཅི་གོ་བསྡུར་འགྲིག་ཚར། ཅི་དཀའ་ངལ་བར་དོ་ང་ཏང་ལ་དྭགས་སི་མི་མང་ལ་མཐོང་བ། དེ་ཚང་མ་ཡུ་ཊི་གྲུབ་སྟེ་སྟིང་ནས་མ་ལ་མོ་ནང་ཉམ་པོ་ང་ཏང་སེལ་ཐུབ་ཅེས་ཡོད་ཀྱག། ཅི་ཞུ་ན་ང་ཏང་ཚང་མ་དེ་རེ་བ་ཡོད་པིན། ཡུ་ཊི་གྲུབ་སྟེ་སྟིང་ནས་ཕི་རི་ཐོག་ནས་འགྲོ། ཡར་རྒྱས་སི་ཐོག་ནས་འགྲོ། སྤྱི་ཚོགས་ཀྱི་ཐོག་ནས་འགྲོ། ཅི་དབང་ཆ་ཚང་མ་ང་ཏང་ལ་དྭགས་སི་མི་ཐུག་པའི་ཐུག་ལེ་ཕི་ཡ་ཀ་ལ་དྭགས་སི་མི་མང་སི་ལག་ལ་ལེབ་ཨིན་སབ་སྟེ་ང་ཏང་རེ་བ་ཆེན་མོ་ཡོད་པིན་ང་ཏང་། ཨིན་ནའང་ཚང་མ་ཐུགས་རྒྱུས་སུ་རོགས། ཐོ་རེ་ཨོག་ཊོ་བར་རི་ཚེས་31གི་ཞག་ག་ཡུ་ཊི་ལག་ལེན་ནི་ནང་ཁྱོངས་ཏེ་ལོ་2 ང་ཏང་ཆ་ཆེས་སེ་ནོག། ཨི་རིང་ལ་ང་ཏང་ངེ་ཅེ་ནང་གཞོན་ནུ་གུན་ནི་དོར་ས་ཅིག་པོ་མན་པ་ན། ལ་དྭགས་ཡོངས་སེ་ང་ཏང་མི་མང་སུ་གུན་ནི་ཅི་དཀའ་ལས་བར་དོ་ནང་རེ་བ་རེ་འདོད་ཡོད་ང་ཏང་། དེ་རུབ་ཅེས་དེ་གུན་རུབ་བཅུག་ཅེས་སི་ཕི་ཡ་ཡུ་ཊི་ཨེཌ་མི་ནིས་ཊྲེ་ཤན་ནི་ཕྱོགས་ནས་ཅི་ཞིག་ལ་སིལ་ལི་ཧྲུལ་ཟེར་ན། ང་ཏང་ཚང་མ་དེ་རིང་བཤད་རྒྱུ་ཞིག་མི་འདུག། ང་ཏང་ཚང་མ་བསྟན་རྒྱུ་ཞིག་མི་འདུག་ང་ཏང་། དེ་རིང་ང་ཏང་ཚང་མ་དེ་རིང་གཞོན་ནུ་གུན་ནི་དཀའ་ངལ་བར་དོའི་སྐོར་ལ་ཨི་ཀ་འཛོམས་པ་རེ་ཕར་ལ་ཚང་མའི་སང་སྔུན་ལ་ད་ངས All Ladakh Unemployed Youth Association ཐིག་པ་དང་ལ་ཤེད་པ། དེ་ན་ཙོགས་ལ་ཙམ་ཞིག་ང་ཏང་ལ་དྭགས་སི་ནང་སི་ཊུ་ཌེན་ཊི་ཡུ་ནི་ཡན་ཡོད། དེ་གུན་ནི་ལ་ཤེད་པ་མེམ་བར་དེ་རིང་ཨི་ཀ་འཛོམས་སེ་འཛོམས་མ་ཟ་དེ་ཡོད་མཁན་ཙམ་ཞིག་ང་ཏང་གཞོན་ནུ་གུན་ཡོད། དེ་ཚང་མ་བཀྲ་ཤིས་བདེ་ལེགས་འབུམ་པ་རིག་ཞུ། དེ་རིང་ཨི་ཀ་ལི་ཀོ་མ་ཞི་བའི་ཐོག་ནས་ངེ་ཅེ་ནང་ཟ་ད་ཟ་ང་ཏང་། ཨ་རང་གི་ང་ཏང་པྲོ་ཝོ་ཀེ་ཤན་མ་མང་པོ་ཡོད་པིན་ང་ཏང་། དེ་རིང་ཞག་ང་ཏང་ཡུ་ཊི་ཨེཌ་མི་ནིས་ཊྲེ་ཤན་ཨིན་འགྲོ། ཌིས་ཊྲིཀ་ཨེཌ་མི་ནིས་ཊྲེ་ཤན་ཨིན་འགྲོ། ཁོང་གུན་བརྒྱུད་དེ་ཉེ་ཞ་རང་ང་ཡི་དེ་རིང་པྲོ་ཊེསྚ་པོ་ཧག་ཅེས་དང་། ཨིན་ནའང་ཉེ་ཞ་རང་ཐུགས་མི་བཅུག་ཅེས་སི་ཕི་ཡ་མི་འདྲ་མི་འདྲ་ཉད་བཀལ་ཏེ་ཡོ་ཧག་ཅེས་སི་ང་ཏང་བརྩོན་འགྲུས་ཅོས། ངས་ཚང་མའི་སང་སྔུན་ལ་ང་ཏང་ཌིས་ཊྲིཀ་མེ་ཇིས་ཊྲེཊ་ཌིས་ཊྲིཀ་ཌེ་པུ་ཊི་ཀོ་མི་ཤི་ནར་ཁོང་གི་གནས་སྐབས་ས་ན་འགྲོ་ཤེས་ང་ཏང་ཨིན་ན་མདུན་ལ་ཁོང་ལ་སྐུ་ཡོད་དེ་ནོག། ཁོང་ངི་ཀོན་ཌེམ་ཅོས། ཉི་མ་མང་པོའི་སྔུན་ལ་ང་ཏང་ཨི་པྲོ་ཊེསྚ་མ་ཅོ་ཅེས་ས་ངེ་ཅེ་ནང་ངོས་ཕི་ཡ་ཞུ་བ་ཕུལ་ཏང་། ཅི་ཡང་མ་བཏང་སྐ་ང་ཏང་ནང་པ། དེ་རིང་ལ་དྭགས་ལ་ད་ཕ་147མེད། དེ་རིང་ལ་དྭགས་ལ་ཡང་རྒྱ་གར་རི་ཡུལ་སོགས་ལ་ཀོ་བིད་19ནི་SOP ནང་ང་ཏང་ཧག་ཞག་མེད། ཁྲིམས་སི་ཐོག་ནས་མང་ལུགས་སི་ཚིར་ཀའི་ཐོག་ནས་ང་ཏང་ལ་དྭགས་པ་ཚང་མ་སུ་ཞིག་གི་ནང་རྒྱ་གར་རི་རྩ་ཁྲིམས་ནང་ལྟར་མང་ལུགས་སི་ཚིར་ཀ་ནང་བཞིན་ང་ཏང་ར་འགྲོ་དོན་འགྲུབ་ཅེས་སི་ཀའི་པྲོ་ཊེསྚ་ཅོ་ཅེས་སི་ང་ཏང་ཧག་ཡོད། རྩ་ཁྲིམས་ནི་ནང་པ་ཡོད། ཁྲིམས་སི་ང་ཏང་རྒྱབ་འགལ་ཡོད། དེ་བོ་ཨི་ཝིན་ཞིག་དང་ཌིས་ཊྲིཀ་མེ་ཇིས་ཊྲེཊ་ར་ཅི་ཡ་པྲོ་ཊེསྚ་ང་ཏང་ཅོ་ཅེས་སི་ལ་ང་ཏང་མ་སལ་ད། ཨི་བོ་སལ་དོ་ནི་ཉེ་ཞའི་པྲོ་ཊེསྚ་དེ་རིང་ལས་ཁྲོམ་སེ་ཀ་ཅོ་ཅེས་ཨིན་པིན་ང་ཏང་ཨི་ཇལ་ས་བོ། དེ་རིང་ཏེ་ཀ་UT ཨེཌ་མི་ནི་སི་ཊྲེ་ཤན་ནང་NHDC གུན་ནེ་ཟུང་འབྲེལ་ལ་ཏེ་ཀ་ཁོང་དང་ཉེ་ཐུབ་ཅིག་ཉེ་ཞ་ང་ལ་པོ་ཊོ་ཊེསཊ་མ་ཤེས་ཏེ་རང་སོང་ཏེ་སྟིང་ནེ་ནང་བ་ཞུ་བ་ཁུལ་ཏེ་སྟིང་ནེ་ཁོང་ངི་གྲ་སྒྲིག་པོ་ཅོས་ཏོ་ཅི་ཕན་ཤེས་ཀ། དེ་རིང་དག་ས་དོན་གྲུབ་བའི་མོལ་ཁན་ནང་བཞིན་ལ་དྭགས་པུ་ལིས་ལ་ངས་བསྟོད་པ་ཕུལ་ལེ། ལ་དྭགས་པུ་ལིས་སི་ཏེ་ནེ་ཁོང་ངི་ཕྱོགས་ནེ་ཉེ་ཞ་སི་ཊུ་ཌེནཊས་ཡུ་ནི་ཡན་ནེ་དེ་གུན་ནང་ཉམ་པོ་ཁོང་ནང་ཀྲབ་ཅོས་ཏེ་ཞི་བའི་ཐོག་ནེ་ཁོང་ངི་གྲ་སྒྲིག་པོ་ང་ཏང་ཅོ་ཅེས་ས་དང་བ་སལ་ཏོག་ང་ཏང་། ཨི་ཟུག་པ་དེ་རིང་ང་ཞའི་ཨེ་པེགས་བོ་ཌི་ཨིན་འགྲོ། ཏེ་བོ་ན་ཙམ་ཞིག་ང་ཏང་ཆོས་ཚོགས་ཡོད། ཡང་ཙམ་ཞིག་སྲིད་དེ་པར་ཊི་སུ་སྐྱོད་ཏོག་སུ་མ་སྐྱོད་ཏོག་སྐྱོད་ཁན་ཚང་མ་པན་ཅ་ཡད་ཀོ་ཨོར་ཌི་ནེ་ཤན་ཀོ་མི་ཊི་སྤྱི་འཐུས་མང་པོ་ཨི་ཀ་ཕེབས་སེ་འདུག། ཉེ་ཞ་རང་ང་སཔོར་ཊ་ལ་ང་ཞ་ཡོངས་ཏེ་ཨིན། དེ་རིང་གལ་ཏེ་ཨག་ཞ་ཏང་སྤེར་ན་ང་ཞའི་མདུན་ལ་བིང་སྟེ་ས་ས་གོ་དང་ང་ཞ་སོང་སྟེ། ང་ཞའི་ཅོ་ཅེས་ཡོད་པིན། དེ་རིང་ཉེ་ཞ་རང་ངི་པོ་རོ་ཊེསཊ་པོ་ཕེལ་ཆ་ཅིག་ཅེས་མེད་པིན་ང་ཞའི། ཨིན་ནའང་དེ་རིང་ཉེ་ཞའི་སི་ཊུ་ཌེནཊས་ལི་ཌར་གུན་ནེ་ལ་དྭགས་པུ་ལིས་དང་ཉམ་པོ་ཉེ་ཞ་ཀྲབ་ཟ་སྟེ་ག་ཟུག་ཞི་བའི་ཐོག་ནེ་ཅོ་ཅེས་སི་སྐབས་ཤིག་སོང་ཏོག། ཏེ་བོའི་ཐོག་ག་དགའ་བསུ་ཞུ་ཡིན་ཅིག་དང་ང་ཞའི་ཚང་མ་ཉེ་ཞ་རང་དེ་རིང་ངི་ཀ་ཚོགས་གཙོ་ལ་ང་ཞའི་མཇལ་པིན། ཡང་ཉེ་ཞའི་ཏེ་བོ་ལོ་ཁེལ་བོར་ར་ཟ། ནམ་ཉེ་ཞ་འོ་སང་ང་ཨེ་པེགས་བོ་ཌི་སོས་ཚུལ་ལ། ལ་དྭགས་ནང་སོ་སོའི་འུ་སྐྱོང་ཚོ་ལ་ཉེ་ཞ་རང་ཏེ་ལོ་ཁེལ་བོ་ཕུལ་ལ། ནམ་མཇལ་འོ་སང་ཅི་ཅོ་འོ་སང་ང་ཞའི་ཏེ་ཡ་རིང་། དེ་རིང་ངས་ UT ཨེཌ་མི་ནི་སི་ཊྲེ་ཤན་ནང་ཌིས་ཊྲིག་ཨེཌ་མི་ནི་སི་ཊྲེ་ཤན་ལ་ཏེ་བོ་ཟེར་ཅེས་ཨིན། དེ་རིང་ངས་ངོ་རྒོལ་བེ་ན་ཉེ་ཞ་རང་སི་ཊུ་ཌེནཊ་ཚང་མ་མང་ཆེ་ཨི་ཀ་སྐྱོད་དེ་ནོག། ང་ཞའི་ཨེ་པེགས་བོ་ཌིའི་ཕྱོགས་ནེ་སི་རིབ་ལ་དྭགས་སི་མི་མང་ལ་ཉེ་ཞ་ཕྱོགས་སྐྱོར་མཛད་ཟེར་ཅེས་སི་ཨ་པིལ་ཞིག་མ་གཏོགས་ང་ཞའི་ཕྱོགས་སུ་མེད་པིན་ང་ཏང་། གལ་ཏེ་ UT ཨེཌ་མི་ནི་སི་ཊྲེ་ཤན་ཌིས་ཊྲིག་ཨེཌ་མི་ནི་སི་ཊྲེ་ཤན་ NHDC གུན་ནེ་ཉེ་ཞ་རང་ཅི་གོང་ས་ཞིག་དེ་རིང་ཨི་ཀ་བོར་ར་ཟ། ཏེ་གུན་ནེ་ཀ་མགྱོགས་པ་ནང་མགྱོགས་པ་ལ་སིལ་ཀ་ཏེ་མ་ཕུལ་ན། སྟིང་མ་ང་ཞའི་ཕྱོགས་ཏེ་ལ་དྭགས་སི་མི་མང་སྐུལ་ཏེ་གྲོངས་ཅེས་ཨིན་ང་ཞའི། ཏེ་ཟ་ནེ་ང་ཞའི་ཉེ་ཞ་ཏེ་ལོ་ཀལ་ཌིས་ཊྲིག་ཨེཌ་མི་ནི་སི་ཊྲེ་ཤན་ལ་ཕུལ་རྒྱལ་ཅེས་མེད། ཨི་ཟུག་ཞི་བའི་ཐོག་ནེ་ཆེན་ཟེར་ཏེ། ང་ཞའི་མང་པོ་སོང་སྟེ་ལ་དྭགས་སི་མི་མང་སེ། ལ་དྭགས་སི་མི་མང་ཚོ་ལ་ཚོ་ཆད་མང་པོ་ཡོངས། བར་དཱཤ་མང་པོ་ཅོས་པིན། ད་ང་ཞའི་བར་དཱཤ་ཅོ་ཅེས་མན། དེ་རིང་ངས་ UT ཨེཌ་མི་ནི་སི་ཊྲེ་ཤན་ནང་ཌིས་ཊྲིག་ཨེཌ་མི་ནི་སི་ཊྲེ་ཤན་ལ་སྤང་པོ་དང་། ཁྱོད་ཞ་ལ་དྭགས་སི་གཞོན་ནུ་གུན་ལ་ཤོ་མ་ཤོ། ཁོ་ག་ནང་མེད་མ་ཅོ། ངས་ཏེ་བོ་ཞུ་ཡིན། དེ་རིང་རྒྱ་གར་གཞུང་ངང་ཞུ་ཡིན། UT ཨེཌ་མི་ནི་སི་ཊྲེ་ཤན་ལའང་ཞུ་ཡིན། NHDC ནང་ཌིས་ཊྲིག་ཨེཌ་མི་ནི་སི་ཊྲེ་ཤན་ལའང་ཞུ་ཡིན། ལ་དྭགས་པོ་ཁ་ཆུལ་གྱུར་མ་བཅུག། ལ་དྭགས་ནོར་ཐི་ཨིསྚ་གྱུར་མ་བཅུག། ང་ཞའི་ལ་དྭགས་པ་ཚང་མ་ཀ་ཆོས་ལུགས་ལ་བརྟེན་ཁན་ནི་ནང་རྒྱ་གར་རི་ས་ཁྲིམས་མ་རྩི་ཁན་ནི། ལ་དྭགས་རྒྱ་གར་རི་ཁག་ཨིན། ལ་དྭགས་པ་ཚང་མ་རྒྱ་གར་རི་སྲུང་སྐྱོབ་པའི་ཕི་ཡ། ལོ་ 70 དོན་གྲངས་སི་ཕར་ལ། ང་ཞའི་ཚང་མ་ལ་དྭགས་སི་ཆ་ད་རི་སྲུང་སྐྱོབ་པའི་ཕི་ཡ། ལ་དྭགས་སི་ས་མཚམས་མི་སྲུང་སྐྱོབ་པའི་ཕི་ཡ། ང་ཞའི་ཚང་མ་དེ་རིང་ཚུགས་པ། ཅི་ཅི་གོར་བ་ནི་ང་ཏང་སེ་མ་ཏང་སེ། ང་དེ་རིང་མ་ཚེར་ཀ་ཡོང་བ་ར། རྒྱ་གར་གཞུང་ངི་ང་ཏང་ལ་དྭགས་པ་ནོ་ཀ་ཡིད་ཆེས་བོར་ར་མི་འདུག། ཐེ་ཚོམ་ཅོ་རུ་ཁོང་ངི། དེ་རིང་ངས་ཐོབ་ཅིག། ཐིག་སེ་ཀོན་ཕ་རེན་སི་ལའི་བྲེ་རི་ནང་རྒྱ་གར་གཞུང་ངི་དེ་རེ་དེ་ན་སྡེ་ཁག་རིགས་ཀྱི་འཐུས་མི་ནང་མང་ཆེ་དམག་མི་ནང་པེ་ར་མི་ལི་ཊ་རི་དཔོན་པོ་མང་པོ་ཞིག་སྐྱོད་དེ་ཐིག་སེ་ཀ་ལ་དྭགས་སི་ཇི་ཨོ་པོ་ལི་ཊིག་སི་དེ་གནས་ལུགས་སི་སྐོར་ལ་སང་ནེ་མ་མི་ཊིང་ཞིག་སོང་ཏོག་ཟེར་འདུག་ག་ད། དེ་སང་ནེ་མི་ཊིང་ནང་ ང་ཏང་ཤ་ཏེ་ཨེམ་པི་སབ་སྐྱོད་ཀ། ལ་དྭགས་རང་སྐྱོང་ཚོགས་པའི་འཐུས་མི་གུན་སྐྱོད་ཀ། ང་ཏང་ཁོང་སྤྱི་འཐུས་གུན་ལ་ཤ་བོད་ཀ་ནི་འདྲ། ཁོང་གུན་ནི་མདུན་ལ་མན་པའང་། ཏེ་ནང་སྤེ་ར་མང་པོ་ཞིག་སོང་ཀ་ལ་དྭགས་སི་ཇིའོ་པོ་ལི་ཊིགས་སི་སྐོར་ལ། ཏེ་ནང་ཏེ་འོ་ཟེར་འདུག་ལོ། ལ་དྭགས་པ་བོད་གྱུར་ཏེ་འདུག། ལ་དྭགས་པའི་རྒྱལ་བ་རིན་པོ་ཆེ་ཀ་ཡིད་ཆེས་བོར་འདུག། ཁོང་ངི་ང་ཏང་ལ་དྭགས་པ་གུན་དེ་རིང་ཚུགས་པ་རྒྱ་གར་རི་ཕི་ཡ་ཨི་ཟུག་ཀུར་བཱ་ནི་བཏང་སྐན་པོ་ནང་མའི་ནང་མ་བོར་རེ་ཀ་ང་ཏང་ཐེ་ཚོམ་ཅོ་རོགས་ལོ། ཨི་སྤེ་ར་མ་ཆུང་ངུན་ཅིག་པ་རོ། ཅིན་ཨི་རྒྱབ་པ་ཅི་དོན་མན་ཆ་ཡོད་ཀྱག། ཏེ་བོ་ཚང་མ་ང་ཏང་ཚང་མ་ཧ་གོ་གོས་ཤེ་ན། ང་ཞ་ལ་དྭགས་སི་ཨེ་པེགས་བོ་ཌི་ལ་དྭགས་སི་ཆོས་ཚོགས་ཚང་མ་ལ་དྭགས་སི་མཁས་པ་ཚང་མ་ཨི་ཐོག་ང་ཞ་ནང་ཁུལ་ང་ཞ་ཐབས་ཤོ་ཅེས་ཨིན། ང་ཞ་རྒྱ་གར་གཞུང་ང་དྲི་ཅེས་ཨིན་དེ་རིང་། ང་ཞ་ལ་དྭགས་པ་གུན་ནི་རྒྱ་གར་ལ་གནོད་ཅེས་སི་ཀ་ལ་སྤོ་ཅོས་ཏོ། ང་ཞ་རྣམས་རྒྱ་གར་རི་ས་ཁྲིམས་ལ་སི་ཡ་མེད་ཟེར་ཏོ། ང་ཞ་རྣམས་རྒྱ་གར་ནེ་ཨ་ཟ་དི་གོས་ས་ཟེར་ཏོ་ང་ཏང་། དེ་རིང་ང་ཏང་ལ་དྭགས་པ་ཚང་མས་ལ་དྭགས་སི་ཕི་ཅི་འགྲོ་དོན་ཅིག་ཤོད་རང་། རྒྱ་གར་རི་ས་ཁྲིམས་ནང་ངོས་ན་བོར་ཏེ། མང་ལུགས་སི་ཚིར་ཀ་སིན་ཅིག་དང་། ཞི་བའི་ཐོག་ནེ་ང་ཏང་ཅོས་ཀ་ང་ཏང་། དེ་རིང་རྒྱ་གར་གཞུང་ཨིན་འགྲོ་ཡ་སུ་རི་ཧི་ཨི་ཟུག་སྤེ་ར་ཕི་ཡ་འགྲོ། ཏེ་གུན་ནི་ཀ་ཅང་དོན་ཚ་མེད་ཅང་བ་ཇ་མེད་ལ་དྭགས་པའི་ཀ་ཤག་ཆོ་ཅེས་སི་ཕི་ཡ། ལ་དྭགས་པ་གུན་རྒྱ་གར་རི་མི་སེར་མན་ཟེར་ཅེས་སི་ཕི་ཡ། དེ་རིང་ཚང་མ་ཐུགས་རྒྱུས་སུ་ང་ཏང་ཨེ་པེགས་བོ་ཌི་ཅི་ཕེ་ཚུགས་གོ་སོང་ད། ང་ཏང་ལ་དྭགས་ལ་ཡུ་ཊི་ཐོབ་སྟེ་སྟིང་ནེ་ཁ་ཆེ་ནང་མཉམ་པོ་ཡོད་ཟ་ནེ་370་35 སི་ཅི་སྲུང་སྐྱོབ་ཡོད་ཡོད། ཏེ་བོ་ང་ཏང་རྒྱབ་འགལ་ཅོ་ཏེ་ང་ལ། ཐེན་གོ་ཟེར་ར་ཏེ་ང་ཏང་། ཅི་ཟེར་ད་ཏེ་བོ་ཐེན་ཏེ་མ་སོང་ང་ཏང་ལ་དྭགས་ཁ་ཆུ་ནེ་སོ་སོ་པེ་ཉན་ཅེས་མེད་པིན། ལ་དྭགས་ལ་ང་ཏང་ཡུ་ཊི་ཚབ་ཏང་ཉན་ཅེས་མེད་པིན་ང་ཏང་། ལེ་ཀིན། དང་ཡུ་ཊི་ཚབ་ཐོབ་པའི་སྟིང་ནེ། ད་ཏེ་སྲུང་སྐྱོབ་པོ་མེད་ཁན་སོང་སྟེ། ཏེ་སྲུང་སྐྱོབ་པོ་ང་ཏང་ཧོ་ཛོམ་སོང་སྟེ་ཨིན་པ་སང་། ཌོ་མི་སའིལ་ལོ་ང་ཏང་ནམ་སྤེལ་ཅེས་སི་ང་ཏང་སྤེ་ར་བིང་ང་ཅིག། ང་ཞའི་ཨེ་པེགས་བོ་ཌི་དག་ས་ཌོ་མི་སའིལ་ལོ་ང་ཏང་དོན་གྲུབ་ལ་ང་ཀ་ཐོས་པིང་ང་ཟ། ཁ་ཆུལ་ཇམ་མུ་ཀ་ཤི་མིར་རི་ཁ་ཆུལ་ལི་ལ་དྭགས་ལི་ཀ་ཀ་ཏེ་ཌོ་མི་སའིལ་ལོ་ཐོང་བ་ན་ང་ཞའི་ལ་དྭགས་ས་ཧོ་ས་མེད་ཟེར་པིན་ང་ཏང་། ཅི་ཡ་ཞུ་ན། ཏེ་ཁྱོང་ན། ཏེ་ནེ་ལ་དྭགས་པོ་དེ་རིང་ཨུ་ར་བེ་ཀན་ཙོགས་ཤིག་ཚང་མ། ང་ཏང་མི་གྲངས་ཉུང་ཅིག་མ་ནེ་མེད་ཀྱག། ང་ཏང་ཁ་ཆུལ་ལི་བེ་ཏེ་ཡུ་ཊི་སོ་སོ་ཅི་ཡ་ཧོ་ས་པིན། ང་ཏང་ངོ་རྟགས། ང་ཏང་རིག་གཞུང་ང་ཏང་སྐད་པི་གེ། ང་ཏང་ས་གཞི་རྡོ་ཀྱག་ང་ཏང་ཨེན་ཝའི་རོན་མེནཊ་ཏེ་ཚང་མ་སྲུང་སྐྱོབ་བེད་ཀྱག། ང་ཏང་སོ་སོ་བེ་ཅན་ཟེར་ར་ཀྱག། ད་ཡུ་ཊི་གྱུར་ཏེ་སྟིང་ནེ་ཨི་ཟུག་ཌོ་མི་སའིལ་ལོ་ཞིག་ཁྱོང་ཨིན། ཀ་བེ་བཞག་སྟེ་ཏེ་ནེ། རྒྱ་གར་རི་ཀ་ཡུལ་ལྗོངས་ཤིག་ནེ་ལ་དྭགས་ལ་ཡོངས་ཏེ་ང་ཏང་ས་ཆ་ཏེ་ཀ་ཁོང་ནས་ཉན་ན་ན། ས་ཆ་སི་བདག་པོ་གྱུར་ཉན་ན་ན། ལ་དྭགས་ལ་ཡོད་དེ་ཚོང་ས་མ་ཁོང་ལེན་ཉན་ན་ན་ལ་ག། ང་ཏང་གཞོན་ནུ་གུན་ནི་ལ་སྣ་གུན་ནི་ཀ་ཁོང་ཡོང་ཉན་ན་ན། ཏེ་ནེ་ང་ཏང་ལ་དྭགས་སི་སྲུང་སྐྱོབ་ཀ་རུ་སོང་ང་ཏང་། ཏེ་ཕི་ཡ་ཨེ་པེགས་བོ་ཌི་གྱུར་ཏེ་ང་ཏང་། ལ་དྭགས་སི་སྲུང་སྐྱོབ་པའི་ཕི་ཡ་ང་ཏང་སིགས་ཤེ་ཌུལ་ལི་ང་ཏང་ཏེ་སྲུང་སྐྱོབ་པོ་ང་ཏང་ཚར་ཀ། ལེ་ཇིས་ལེ་ཅར་ང་ཏང་ཚར་ཀ། དག་ས་ང་ཏང་སི་ཊེཊ་ཧུཌ་ཟེར་ར་ནོག་ང་ཏང་། ད་ཏེ་བི་ཀ་དང་ངེ་ཟེར་ཨ་སན་ཏེ་ཉིས་སྟོང་དང་ཨེ་པེགས་བོ་ཌི་ང་ཏང་མི་ཊིང་ཞིག་ཅོས་པིན། ཏེ་ནང་པར་ཊི་ཅིག་ཅིག་གི་འཐུས་མི་ཡོད་སྐྱོད་དེ་ང་ཏང་མ་ཧྲན་ཏེ་ཅེ་ལེནཇ་ཏེ་ནང་སོང་གོ་སི་ཊེཊ་ཧུཌ་དེ་མ་སླེ་ཀ། ལེ་ནང་ཀར་གིལ་མཉམ་པོ་ཀ་ཟུག་ཡོངས་ཏེ་ནོག། ལེ་པ་འུན་ཀར་གིལ་ལ་ཉམ་པོ་ག་ཟུག་སོང་སྟེ་ནོག་ཅི་ཡ་སོང་སྟེ་ནོག་ཟེར་ཀ་ནེ་སྤེ་ར་མང་པོ་ཞིག་ཕིངས་སོང་ཨ། ང་ཏང་ཚང་མ་ཐུགས་རྒྱུས་ཡིན་ནོག། ཡང་རྒྱ་གར་གཞུང་ཕྱོགས་ནེ་ང་ཏང་ཡུ་ཊི་ཚབ་བཏང་ཟ་ནེ་ལེ་ཡ་སོ་སོ་ཀར་གིལ་ལ་སོ་སོ་བཏང་སྟེ་མེད་ད། ཀར་གིལ་ནང་ལ་དྭགས་གཉིས་ཀའི་བར་ལ་ང་ཏང་ཡུ་ཊི་གཅིག་གཅིག་ཡོད་ད། གལ་ཏེ་བལྟས་ན་བི་ཇེ་པི་ཡ་ཐེ་ཚོམ་ཡོད་པས་ན། ལེ་ནང་ཀར་གིལ་གཅིག་བཅོས་ཏེ་ཡུ་ཊི་ཡོད་དེ་ང་ཏང་ལ་དྭགས་ས་གྱོང་ཡོང་ཅེས་ཡོད་ན། ནང་པ་ཀུན་ལ་གྱོང་ཡོང་ཅེས་ཡོད་ན། ཡ་ཀར་གིལ་ལི་ཕྱི་པ་ཀུན་ལ་གྱོང་ཡོང་ཅེས་ཡོད་ན། ངེ་ཟེར་ན་ལ་དྭགས་ན་ཀར་གིལ་གཅིག་བཅོས་ཏེ་ཡུ་ཊི་ཅི་ཡ་བཏང་ཕེ། ལེ་ཡ་སོ་སོ་བཏང་ཆོག། ཀར་གིལ་ལ་སོ་སོ་བཏང་ཆོག་ཟེར། དེ་རིང་ཡུ་ཊི་གཅིག་ཡིན་པ་ནེ་ཕར་ལ་ཐོ་རེ་སོ་ལུ་ཤན་ལ་ང་ཏང་གཅིག་མ་ནེ་ཐོབ་ཅེས་མེད་ཀྱག་ང་ཏང་། ཡང་དེ་སོ་ལུ་ཤན་ཐོབ་ཅེས་སི་ཕི་ཡ། དེ་རིང་གལ་ཏེ་སི་ཊུ་ཌེནཊ་ནེ་ངེ་ཟེར་མ་སླ་ཀ་མ་ཆུང་ཅིག་ཡིན་པ་ང་ཏང་། དེ་བོ་ཁོང་ང་ཅོ་གོ་ཆོད་ད་མེད་ན་ཡུ་ཊི་ཨེ་ཌ་མི་ནི་སི་ཊྲེ་ཤན་ནང་། དེ་བོ་ང་ཏང་ལི་ཌར་ནང་ང་ཏང་ཨེལ་ཨེ་སི་སི་ཀུན་ལ་སོང་གོ་ཆོད་ད་མེད་ན། ཨི་ཟུག་གཏོང་ས་ཆེན་མོ་ཞིག་ཁོང་ང་ཀ་ནེ་ཆོད་ད་ང་ཏང་། དེ་རིང་ཨེ་པེགས་བོ་ཌི་ཕྱོགས་ནེ་ངེ་ཅག་རང་ཞུ་ཅེས་ཡིན། དེ་རིང་ང་ཞེ་ཅི་དོན་ས་ཞིག་མདུན་ལ་བོར་ཏེ་ང་ཏང་ཨི་ཌི་མཱནཌ་བོ་ང་ཏང་ཅོ། དེ་བོ་ང་ཞེ་གོ་མ་ང་ཏང་ཡུ་ཊི་བིད་ལེ་ཇི་སི་ལེ་ཅར་རི་སང་ཚད་བབས་ཏེ་མ་ནེ་ཅོས་ཏེ་མེད། ང་ཏང་མ་སྲུང་སྐྱོབ། ང་ཏང་མ་བརྟན་པོ། ང་ཏང་དབང་ཆ་ཚང་མ་རི་དེ་ཐོག་ནེ་སྤྱི་ཚོགས་ཐོག་ནེ་སྤྱི་ས་ཐོག་ནེ་དབང་ཆ་བོ་ལ་དྭགས་སི་མི་མང་སི་གདམ་ཁ་ནེ་ཐུགས་མི་གུ་རི་ཀ་ལ་ག་ཡོང་གོ་ཟེར་ཁན་དེ་དོན་ས་མདུན་ལ་བོར་ཏེ་ང་ཞེ་ཅོས་ཏེ། ད་ཨི་ཟུག་དོན་ས་ཆེན་མོ་ཞིག་དེ་རེ་ལེ་ནང་ཀར་གིལ་གཅིག་སོང་སྟེ་མ་གཏོགས། དེ་རིང་རྒྱ་གར་གཞུང་ང་ཏང་ནང་བ་བཏང་ཅེས་འདུག་ག། ཨེ་པེགས་བོ་ཌི་གོ་མ་ཚུགས་སེ་ཅིག་ནེ་ལན་ཏོག་མིས་ང་ཏང་ཌའི་ལོག་སོང་ཀ་ང་ཏང་། ཟླ་དྲུག་གི་ནང་ང་ཏང་ཨི་དོན་ས་ཀུན་སེལ་ལེ་ནོག་སྟེ་ང་ཏང་ལོག་ཁྱེར་ཡོང་ང་ཏང་།